ଦର୍ଶକ ବନ୍ଧୁ, ନମସ୍କାର। ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ କରୁଛେ ମୁଇଁ ସତ୍ୟ ଦାସ, ଆପଣମାନଙ୍କର ପ୍ରିୟ ଚ୍ୟାନେଲକେ, ଯାହାର ନାଁ ହଉଛେ ସତ କହିଲେ ସତ୍ୟ ଦାସ। ଆଜ୍ଞା, ଆଜି ଆସୁନ୍ ଗୁଟେ ଭୁଜିର ମାହୋଲକେ ମୁଇଁ ଆପଣମାନଙ୍କୁ ନେଇ ଯାଉଛି। ଭୁଜିର ମାହୋଲ ବୁଝିଲେ କାଁ ଯେ ଗୁଟେ ଫିଲ୍ମ ଯେତେବେଳେ ସୁଟିଂ ହେଇଯାଏସି, ସୁଟିଂ ହେଇସାରିଲା ପରେ ଲାଷ୍ଟ ଦିନ ପ୍ରଡ୍ୟୁସର ସବୁ ଟେକ୍ନିସିଆନ ଆର୍ ଆର୍ଟିଷ୍ଟ ମାନଙ୍କୁ ଡାକିକିରି ଗୁଟେ ଜାଗାରେ, ଗୁଟେ ବଡ଼ ହୋଟେଲରେ ବା ଗୁଟେ କୌଣସି ଗୁଟେ କଲ୍ୟାଣ ମଣ୍ଡପ ଭଳିଆ ଗୁଟେ ବଡ଼ ଜାଗାରେ ଭୁଜିଟେ ଦେସନ୍। ଆର୍ ସେ ଭୁଜିରେ ମାଂସ, ପାଇସ୍ ଭଳିଆ ବିଭିନ୍ନ ପ୍ରକାରର ଟିକେ ଯେନ୍ ଆଇଟମ ଉପରେ ଲୋକମାନଙ୍କର ବେଶୀ ଆଗ୍ରହ ଥିସି, ସେ ଭଳିଆ ଆଇଟମ ବି କରାହେଇଥିସି। ତ ଏନ୍ତା ଗୁଟେ ଆଇଟମ ବିଶିଷ୍ଟ ଭୁଜିରେ ଚିନ୍ତା କଲେ ପ୍ରଡ୍ୟୁସର ଯେ ଯଦି ନିଅଣ୍ଟ ପଡ଼ିଯିବା ଜିନିଷ, ତାହେଲେ ତ ଅସୁବିଧା ହେବା। ସେଥିରେ ସେ କାଁ କଲେ, ଓଡ଼ିଆ ଫିଲ୍ମର ଯେ ହଉଛନ୍ ସୁପରଷ୍ଟାର କମେଡିଆନ ଜୟରାମ ସାମଲ, ସେ ଜୟରାମ ସାମଲକୁ ଦାୟିତ୍ୱ ଦେଲେ। କହିଲେ, "ଜୟ ଭାଇନା, ଆପଣ ଟିକେ ମାଂସ ଆଉ ପାଇସ୍ ବାଣ୍ଟବାର ଦାୟିତ୍ୱରେ ରହିବେ, ଟିକେ ଧ୍ୟାନ ଦେବେ, କାରଣ ଆପଣ ହଉଛନ୍ତି ପୁରୁଖା ଲୋକ, ଆପଣ ଏକ୍ସପେରିଏନ୍ସ ଲୋକ, ନହେଲେ ସର୍ଟ ମାରିଲେ ମତେ ଅସୁବିଧା ହେବା, ବଦନାମ ହେଇଯିବା।" ଜୟରାମ ସାମଲ ସେତେ ରାଜି ହେଲେ। ଭୋଜି ଚାଲିଛେ, ବିଭିନ୍ନ ଅଞ୍ଚଳର ଲୋକ ବସିଛନ୍, ସେମାନେ ନିଜର ନିଜର ଭାଷାରେ ଆଇଟମ ମାଗୁଛନ୍, ଆର୍ ସେ ମାହୋଲରେ କେନ୍ତା ବଢ଼ିଆ ସିଚୁଏସନ, ପରିସ୍ଥିତି ସୃଷ୍ଟି ହଉଛେ ଦେଖୁନ୍। ପହଲା ଧାଡ଼ିରେ ଗୋଟେ ବଙ୍ଗାଳୀଟେ ବସିଛନ୍, ତାଙ୍କର ପାଖେ ସିନ୍ଧି ବସିଛନ୍, ତାଙ୍କର ପଛକେ ପଛକେ ଏନ୍ତା କେତେ କେତେ ଲୋକ ବସିଛନ୍। ଯେତେବେଳେ ମାଂସ ଦେଇ ଦିଆ ହେଲା, ବଙ୍ଗାଳୀ ଆଜ୍ଞା ଯେନ୍ ବସିଥିଲେ, ବଙ୍ଗାଳୀ ଟେକ୍ନିସିଆନ, ମାଂସ କେନ୍ତି ତାଙ୍କର ବେଶୀ ସଉକି ତ, ଖାଇଦେଲେ ମାଂସକେ, କାମୁଡ଼ିଛନ୍। "ଉରି ବାପ ରେ, କି ଭାଲୁ ଶିକାର ଅଛି, କି ଭାଲୁ ଶିକାର ଅଛି" ବୋଲେ। ତାଙ୍କର ପାଖେ ଗୋଟେ ସିନ୍ଧି ବସିଛେ, ତାଙ୍କର ସେ ନାଇଁ ପଡ଼ି, ନିହେ ପଡ଼େ। ଇଟା ସେ ଶୁନିକରି ଜଦରମାନ ହେଇଯାଉଛନ୍। "अरे बाबा, शांतिने बैठो नी बाबा, काई को चिल्लाता है? शांतिने बैठो नी बाबा। अरे किधर तेरा भालू खड़ा है, इधर मेरा दोना खाली पड़ा है।" ଏନ୍ତା ଚାଲି ଯାଇ ଟିକେ ଗଲା ଉତରୁ ଦୁଇ ନମ୍ବର ଥର ଯେତେବେଳେ ଆସଲା, ସେନେ କେନ୍ତା ସିଚୁଏସନ ହଉଛେ। ଦୁଇ ନମ୍ବର ବାଣ୍ଟିଲା ବେଳକେ, ଯେତେବେଳେ ଦୁଇ ନମ୍ବର ଥର ବାଣ୍ଟିଲା ବେଳକେ ସେନେ କଳାହାଣ୍ଡି ଅଞ୍ଚଳର ଗୋଟେ ଟେକ୍ନିସିଆନ ଆଜ୍ଞା ଆସୁଛନ୍। ତାହାକୁ ଜୟରାମ ଆଜ୍ଞା ମାଂସ ନାଇଁ ଦେଇକିରି ଖାଲି ଝୁଲ ଟିକେ ଦେଇକିରି ପଲେଇ ଗଲେ। ସେ ରାଗିକିରି କହୁଛନ୍, "ମାଉଁସ ମାଗଲେ ଝୁଲ ଦେସି, ହୁରୁଦ୍ କମ୍ପି ଯାଏସି ନା, ମାରମି ଗୁଟେ ରାପଡ଼ ଯେ ମାର ଅନ୍ତର।" ଏନ୍ତା ବଏଲାକେ ଜୟରାମ ସାମଲ, "କଣ ହେଲା? ଏଠି ପାମ୍ପଡ଼ ନାହିଁ, ଯାହା ଖାଉଛୁ ଖାଲି ତରକାରୀ ଖା, ସାରୁ ତରକାରୀ।" କହିଲା, "କଣ ନା ରାମ୍ପଡ଼, ପାମ୍ପଡ଼?" କହିଲା, "ଆଜ୍ଞା, ମୁଇଁ ପାମ୍ପଡ଼ ନାଇଁ ମାଗବାର ହୋ, ତମକୁ ଥାପଡ଼ ମାରମି ବୋଲଛେଁ।" ତାରପରେ ଆଗକେ ଆଗକେ ଜୟରାମ ସାମଲ ଗଲା ବେଳକେ ଅନୁଗୁଳ ସାଇଡର ଜଣେ ଥିଲେ, ସେ ଟିକେ ନିରାମିଷାଶୀ ବାଲା, କିନ୍ତୁ ଜୟରାମ ସାମଲ ଭୁଲରେ ତାଙ୍କର ସେ ମାଂସ ଡଙ୍କାରୁ ଝୁଲ ଟିକେ ଥିପେଇ ଦେଲେ, ତାର ପାଇସ୍ ଦନାରେ ପଡ଼ିକିରି ହଳଦିଆ ହେଇଗଲା। ସେ ତାର ଭାଷାରେ କହଲା, "ହେରା କୋଉ ଦନାରେ କୋଉ ଜିନିଷ ଦଉଛ? ହେରା ଇ ଖିରି ଦନାରେ ତୁମେ ଆଇଁଷ ଝୋଳ ଦେଇଦେଲ, ଆଇଁଷିଆ ହେଇଗଲା ଯେ, ମୁଁ ନିରାମିଷ ବାଲା ତମ ବୋଲି ନାଇଁ ଜାଣିକି ଆଉ।" ଏଇଟା ଶୁଣିକି ଜୟରାମ ବାଲ ତାଙ୍କର ରାଗିଗଲେ ଏକଦମ। ସେ କହୁଛନ୍ ଏକଦମ ବାଲ ମାନେ ଟାକରି ଟାକରି ଗଲା। ସେ କହୁଛନ୍ ଯେ, "କଣ ହେଲା ଅନୁଗୁଳିଆ? ଆସୁ ଆସୁ ମାତୃଭାଷାରେ ଅନୁକୂଳ କରିଦେଲି, କହିଲୁ କଣ ନା ଖିରି? ଏଇଟା ଖିରି ନୁହଁ, ଏଇଟା ହଉଛି ପାଇସି, ବୁଝିଲୁ? ପାଇସି।" କହିଲା, "ଖିରି?" କହିଲା, "ଆಯ್ୟୋ, ଜୟରାମ ବାବା, ମାନେ ଆପଣ ଟିକେ ଶାନ୍ତିରେ ରହୁନ ଆଜ୍ଞା। ଏଟା ଆମ ଗାଁରେ ଏଟା ଥଣ୍ଡା କହନ୍ତି, ଏଟା ଭୁବନେଶ୍ୱରକୁ ଆସିଗଲେ ଖିରି ହେଇଯାଏ, ହେରା କିରା?" ଏଇଟା କହିକି ଜୟରାମ ସାମଲ ବିରକ୍ତ ହେଇକି ଯେତେବେଳେ ଆଗକେ ଯାଉଛନ୍, ସେତେବେଳକେ ଗୋଟେ ବରହମପୁର ସାଇଡର ଜଣେ ବ୍ୟକ୍ତି ବସିଛନ୍। ବରହମପୁର ସାଇଡର ଜଣେ ବ୍ୟକ୍ତି ବସିଛନ୍। ସେ ବୋଇଲେ, "ଆಯ್ୟୋ ଜୟରାମ ବାବୁ, ଇଏ ସାରୁ ତରକାରୀ ଠିକ ଅଛି ଯେ, ଏତେ ଜନ୍ଦା କୁଆଡେ ଆସିବାର ଜନ୍ଦା? ମାଗଣାରେ ଗୋଟେ ଫିଷ୍ଟ ଖାଉଛ, ଆରା ସେ ଫିଷ୍ଟ ଜନ୍ଦା ପକେଇ ନ ଦେବି କଣ ଆଉ ହାତୀ ପକେଇ ଦେବି? ହାତ ମା ମୁରୁକିନା ଯେ ଦେଖେ ତାକୁ।" ଏତେ ସେ କହିଲା, "ଜୟରାମ ବାବୁ, ଆମେ କିସ କହିବାର, ତମେ କିସ କହିବାର? ଆ ପୁଅ, ପୁଅ।" ଜୟରାମ ରାଗିଗଲେ। ମୁଁ କହିଲି, "କଣ ହେଲା ମେଞ୍ଚଡ଼ ଟୋକା, ତୁ ମତେ ପୁଅ ବୋଲି କହୁଛୁ? ଓରେ ତୋର ବୟସ କେତେ, ମୋ ବୟସ କେତେ, ମତେ ପୁଅ ବୋଲି କହୁଛୁ? ଦେବି।" ଜୟରାମ ବାବୁ, ଆପଣ ବୁଝିପାରୁନାହାନ୍ତି, ପ ମାନେ ଗୋ। ପ ମାନେ ଗୋ। ୟେସ୍, I am ପୋଇଂ, ବାଲ୍ଟି ଧରିକିନା। ଆଜ୍ଞା, ମୁଇଁ ବି ଯାଉଛେ, ନମସ୍କାର।